ከፎ ህሌኩም፣ እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ክመ ልሙድ አዜ ምድል እንዴ አትሌነ፣ ለእግል ዮም ለብናቱ አክባር እግል ንቀድም እግልኩም ቱ። ከሰልፍ ለዐበይ አርእሱም። ማዕበል ኩልየት ሐርስ ሐመልማሎ ዶር ዐቢ ለአገደ ክምሰል ሀለ ትሸርሐ። እግል ዝክረት ዐመልየት ፈንቅል መዳላይ ገብእ ሀላ። እት እማኒመ ዐማር ጀራዲን ለለትነየት ክምሰልቱ ተሀደገ። ነዓር እስራኤል ወፈለስጢን እብ ሕርያን ክልኢተን ሐል እግል ልርከብ ክምሰል ቀድር ሸርሐ። ሱርያ እበ ሳደፈ ህጁም ጠይረት 28 ነፈር ቀተለው። አምሪካ እት ዐደጋታት ኤስያ ተእሲር ትወዴ ህሌት። ምን አርእስ አክባር ዲብ ተፋሲሉ። እት ኩልየት ሐርስ ሐመልማሎ ለትበና ዘበናይ መዕመል ደረሰ ብሑስ ሐርስ እግል ልሰርግሎ ወመቅደረቶም እት መጃል ዕሉም እግል ወቀሎት ዶር ዐቢ ለአገደ ክምሰል ሀለ፣ እተ ኩልየት መስኡል ቅስም አትመቃርሖት መዕመል ዶክተር ብርሃን ክያር ሸርሐ። መዕመል ምስል መትአሳስ ናይላ ኩልየት ዲብ ሰነት 2005 እት ጨቢብ ወረፉ እብ ሕዱድ መትሻቀይ ክምሰል አንበታ ለሐበራ ዶክተር ብርሃን፣ እት ሰነት 2017 ለሸቀ ወጥዉር አለት ለቡ 14 መራክዝ መዕመል ለሸምል መብነ ሐዲስ ለልሰርገል ወራታት ብሑስ እቱ ቅወት ክምሰል ከልቀ ወደሐ። እትለ ሐዲስ ወዘበናይ መብነ ናይ ዘርእ፣ ቲሹ ካልቸር፣ ፈዋክህ ወሐምሌ፣ ትርበት፣ ሸክለ ወጽበጣ፣ ሕማም ሸትል፣ ዓፍየት ንዋይ ወነብረሁ ወብዕድ 18 ብሑስ ክምሰል ሰርገለው ለሸርሐ ዶክተር ብርሃን፣ ናይ ዕሉም እሙነት ወባዮቴክኖሎጂ ብሑሳት እግል ልትአንበት እት መዳሊት ክምሰል ልትረከበ ሐበረ። መራክዝ መዕመል ምስል ተጠውር ቴክኖሎጂ አላቱ ወወቀዩ እግል ልጠወር ወልደቀብ ወጅቡ ለቤላ ዶክተር ብርሃን፣ መሻቀይ ሐዳይስ እንደ መጽአ እት ለትፈናተ አውካድ ተጠውር እግል ለህሌ እሉ እት መጃል ወራታት ሐርስ ወአከዶት ደማነት ነብረ ቅወት ለከልቅ ክምሰልቱ እት ሸርሕ፣ አድመኖት ጣቀት ከህረበት ሳብት መሻቀይ ወብዕድ አሳስያይ ጠለባት እግል ልትወጀድ ምስል ለከስሶም አጅህዘት መቅርሕ ለሸቀ ክምሰል ሀለ አፍሀማ። ሙደርሲን ናይላ መዕመል እብ ተረቶም፣ ለብኑይ ሀለ ዘበናይ መዕመል ደረሰ እብ ሸርሕ ለደርሰዉ ደርስ እብ ፍዕል እግል ልሽቀው እቡ ሴድያይ ክምሰልቱ ዲብ ለሐብሮ፣ እት መካዝን ዘርእ ወጂብ፣ ነውዕየት ትርበት ወእግቡይ መትነፍዖተ፣ ምስል ሓለት ጀው ለናስብ ዘርእ ወብዕድ እቱ ለቡ ዶር እብ ቀሎ-ቀሎ ክምሰል ኢልትረኤ ወደሐው። ሰብ መአሰሳት ሃይበት ክዳማት መዲነት ባጽዕ እግል ዛእሪን ዝክረት 28ይት ሰነት ዐመልየት ፈንቅል እግል ልትሐደሮ ለለትሐዘ መዳላይ ወዐውል እንደ አርከሰው ዱሉያም ክምሰል ህለው ሸርሐው። ምስል ናይ ደዓም ዲብ ልትረኤ እት ዐውል ነብረ ክምሰልሁመ መስከብ እስክ 50 ምን ምእት ለባጽሕ ዐውል ርኩሳም ክምሰል ህለው ለሐበረው ለህይበት ረአይ እትሊ ወክድ እሊ ብዝሓም ዛእሪን እትየት እንቡታም ክምሰል ህለው ወደሐው። እት ውዛረት ሲያሐት አቅሊም ቅብለት በሐር ቀያሕ መስኡል ፈርዕ ሩኸስ ሽቅል ወራቀቦት መአሰሳት አሰይድ ሙሰ ኢብራሂም እተ ሀበየ ሐብሬ፣ እት ክል ሖል ለትገብእ መናሰበት ዝክረት ዐመልየት ፈንቅል፣ እት ጠወሮት ሲያሐት ክርስ ዶር ዐቢ ሰበት በ፣ እግል ዛእሪን ለገብእ ክዳማት ሳፊ እግል ቀደሞት እተ መአሰሳት ሃይበት ክዳማት ተውዕያት ወመራቀበት ገብእ ክምሰል ጸንሐ ዲብ ሸርሕ፣ አርከሶት ዐውል ህዬ ተአምርተ ናዩ ክምሰልቱ ሸርሐ። እሊ ክእነ እት ሀለ፣ እት ጀዛይር ሐራት ወሼክ ስዒድ ዝያረት እግል ሊደው ለለሐዙ ዛእሪን ጅላብ ድሉይ ክምሰል ሀለ፣ እግለ ምስል ዓይላቶም ለመጽኦ ህዬ እብ ዐውል ረኪስ ጌስት ሃውስ ክምሰል ሀለ አሰይድ ሙሰ ኢብራሂም ወደሐ። ዝክረት 28ይ ሰነት ዐመልየት ፈንቅል፣ ፈንቅል ብሽራት ሕርየት እበ ትብል ስቅራት ምን ዮም 9 እስክ 11 ፌብራይር እግል ትትዓየድ ክምሰልቱ ልትአመር። እት መህሚመ ዐማር ጀራዲን ወሐምለ ወፈዋክህ ለተትናይት ፍገሪት ሰበት ረከበት ምኑ፣ እት ወጀዶት ጠለባት ተረት ለአገደ ክምሰል ሀላ ስካን እግል ኤሪና ሸርሐው። ቀደም እላ እተ ድዋራት ለገብእ ወራታት ጀራዲን ሰበት ይዐለ፣ ምን ብዕድ ድዋራት ለመጽእ ሐምለ ወፈዋክህ ልትነፍዖ ክምሰል ዐለው፣ ህቱ ህዬ ቃሊ ክምሰል ዐለ ለሸርሐው ሀይበት ረአይ፣ ኖሶም እግል ለዐምሮ ምን ለእንብቶ ወሐር ላኪን፣ እምበለ ጠለባቶም ምን ቅሩብ ወእብ ዐውል ራትዕ እግል ልርከቡ ክምሰል ምን ቀድረው ተጃርብ ዐቢ ራክባም ክምሰል ህለው ሐበረው። እት ድዋራት እማሚመ 18 ሄክተር እብ ጀራዲን ልትዐመር ክምሰል ሀለ ለሐበረ መስኡል መክተብ ውዛረት ሐርስ እት ምዴርየት ቀሮረ ሻብ አድም ሳልሕ፣ እግል ሰብ ጀራዲን ናይ ዘርእ ወድድ ባልዒን አድውየት እብለሃ ክምሰል ልትሀየቦም ሸርሐ። ሰብ ጀራዲን እተ ሀበው ረአይ፣ እብ ፈረዕ ውዛረት ሐርስ ለልትሀየቦም ጎማት ወለትገብእ እሎም ሰዳየት ሐቆ ለሐመደው፣ ገሌ ድዋራት ማዩ መሪር ምን ገአ መታክል ጋብእ እቶም ክምሰል ሀላ ዲብ ሸርሖ፣ እግል በደሎቱ ናይ ማሽነሪ ሰዳየት እግል ትግበእ እግሎም ትፋነው። እት አግዳም ሕሊል እማሚመ ምን ሐምሌ ወጠማጥም፣ በሰል፣ ሽጠት፣ ዱባ፣ ሙልክየት፣ ባምየት ወብዕድ ምን ፈዋክህ ህዬ ተምር፣ ሌሙን፣ ዘይቱን ወብርጭቅ ክምሰል ልትዐመር ለትረከበት ሐብሬ ተአፍህም። ፖሊስ እቅሊም ምግብ ተእሂል አክላቅያት ለነስአው ሸባባት ፈሀሞም እንደ እት ዳፍዖት ጀራይም ወቀዋኒን ትራፊክ እግል ወቀሎት ለአማማ ሰሚናር እት ዮም 3 ፌብራይር እት ሲነማት ኢምፐሮ ሰርገለው። ቃእድ ፖሊስ እቅሊም ምግብ ኮሎኔል በየነ ኢሳቅ፣ ሀደፍ ናይላ ሰሚናር አግደ አድመኖት መንገፎ አዳም ወምተላካት ክምሰልቱ ዲብ ሸርሕ፣ ሸባባት ለልትከለቅ እሎም አብካት ተዕሊም እንደ ትነፍዐው፣ እት ሰርገል በራምጅ ፖሊስ ዶሮም እግል ለአዚዱ አትፋቀደ። ወራታት ፖሊስ እብ መዓውነት ሸዐብ ቱ ወቀዩ ለልትአከድ ለቤላ ኮሎኔል በየነ፣ እት ገሌ አውካድ ለልትረአ ጀራይም ወኪደት ቃኑን ትራፊክ፣ እት አርዋሕ ወምተላካት ለለአጀሪ ደረር እብ ቀሊል ክምሰል ኢልትረአ ዲብ ሸርሕ፣ ሸባባት ዶሮም እግል ለአዚዶ ትፋና። ቃእድ ፖሊስ ትራፊክ አቅሊም ምግብ ሌተና ኮሎኔል ብርሃነ ታደሰ እተ ቀደመዩ ተቅሪር፣ እተ ሐልፈየ 10 ሰነት እበ ሳደፈ 29 አልፍ ብቆት ሐደ 500 ነፈር ሞይቶ ተለው፣ ዝያድ 300 ሚልዮን ናቅፋ ለልትዋገም መምተላካት ደማር ክምሰል ጀረ እቱ ሸርሐ። እሊ ክእነ እት ሀለ፣ እብ መዓወነት መሕበር ወጠን ሸባባት ወደረሰ ኤረትርያ አቅሊም ምግብ ወፈረዕ ውዛረት ተዕሊም ለትነዘመ ወዝያድ 3000 ሻብ ለሻረከ እቱ ሳምን ድራሰት አክላቅያት ተማም። ሓይሳም መተቅብላትና እሊ ለቀደምና እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንሕለፍ ቱ። ሙነዘመት ምጅልስ ቅራን ነዓር እስራኤል ወፈለስጢን እብ ሰላም እግል ለአክትም ሕሉል ክልኤ ለደውለት ክምሰል አወላይ ሕርያን እግል ልትነሰእ ትላኬት። አሚን ዓም ናይላ ሙነዘመት አንቶኒዮ ጉተሬዝ እት ዮም 5 ፌብራይር እት መዲነት ኒውዮርክ እተ ሀበዩ ሸርሕ፣ ለነዓር እግል ልትባላሕ ለለአቃድር ብዕድ በዳይል ወሱክ መሻክል እግል ለአምጽእ ክምሰል ቀድር ሐዘረ። እስራኤል እት ግንራሪ ምውዳቅ ጸሓይ ትበንዩ ለህሌት መሕደሮ፣ ጅህድላ ሰላም እግሉ ለለዐንቅፍ ክምሰል ህለ ለሸርሐ ሚስተር ጉተሬዝ፣ እምበል ሸርጥ እግል ተአትካርሙ ትላከ። አሰሶት ደውለት ፈለስጢን ክምሰል ለእይድ ለልሸረሕ ምጅልስ ሙነዘመት ምጅልስ ቅራን፣ ቀደም እላ ሕሉል ክልኤ ለደውለት ቀደም ለገብአ ልግበእ ብዕድ ሕርያን ክምሰል ልትረተብ ሻርሕ ክምሰል ዐለ ተቃሪር ለሐብር። እትሓድ አውሮጳመ ቀድየት እስራኤል ወፈለስጢን እት ሕሉል ክልኤ ለደውለት ሌጣ ክምሰል እተርግዝ ሻርሕ ዐለ። እት ዮም 5 ፌብራይር እት ሱርያ እቅሊም ቁጣ እባ ጀረ ህጁም ጣይራት እብ ሕዱ 24 ነፈር ክምሰል ቀተለው ውካለት አክባር ሮይተርስ እግል ሰብ መዝ ናይለ ዐድ እንደ ዘክረት ሸርሐት። እበ አስክ እለ መስኡልየቱ ለጦረት ጀሀት ክምሰል ኢሀሌት ለልሸረሕ ህጁም ዐስሮታት ብዕዳም ክምሰል ተሓከረው ሙተቅብለት ናይለ ድዋር ለሐብሮ። ሕኩመት ሱርያ ወስሉሓም መዓረደት እባ ቀድየት እት ኖስ ኖሶም ለአትማርሮ ክምሰል ህለው ቱ ለልትሸረሕ። ለትፈናተ ድዋራት ሱርያ እበ ገብእ ህለ ትሉሉይ ህጁማት መደኒን ለእግደ ህድፍ ጋብአም ክምሰል ዐለው ተቃሪር ለአፍህም። እተ ዐድ ሳብዓይ ሰነቱ እድውር ለህለ ነዓር፣ አስክ እለ ዝያድ ርብዕ ሚልዮን ነፈር ክምሰል ቀተለው ልትሸረሕ። ናይ አክር ከበር አምሪካ። አምሪካ ደራይብ ናይላ ምን ድወል ብዕዳት ለለአተ አላት ኤሌክትሮኒክስ ወሱክ ሐቆ ለወዴት እቱ፣ እት ዐዳጋታት ኤስያ ተእሲር ክምሰል ትረአ ትሸርሐ። እት እቅትሳድ እብ ፍንቱይ እት ያባን፣ ቻይና ወሆንግ ኮንግ እት ቀበት ሐምስ ሰነት ምነ ትረአ ሕድ ለሸበ ተእሲር ለዐባ ክምሰል ተቃሪር ለአፍህም። ዐፍሾም አስክ አሜሪካ ለነድኦ ለዐለው ውላድ አስያ ኬሰት ረአስማል እብ ሰበብለ ደራይብ ለተስዲር እግል አብጡሩ ክምሰል ጀረበው ትሸርሐ። እለ እብ አምሪካ ለትነሰአት ምስዳር ሐርብ ተጃረት እት ትብል ለሸርሐቱ ቻይና፣ እለ ህዬ ቀዋኒን እድንያይት ሙነዘመት ተጃረት ለከይድ ክምሰልቱ ሕብርት ህሌት። እበ ምስዳር ዱቅሪ ተእሲር ለገብአተን ብዝሓት ድወልመ፣ ለቀራር እት ዐላቀት ተጃረት ብቆት ለሰብብ ክምሰልቱ ሻርሐት ህለየ። እለ እብ አሜሪካ ለትነሰአት ምስዳር ወሱክ ደራይብ፣ እት አስየ ሌጠ እንዴ ኢገብእ፣ እት አውሮጳ ወብዕድ ድዋራትመ ተእሲር እግል ሊዴ ክምሰል ቀድር ምኤምረት እቅትሳድ ለሐብሮ። ሓይሳም ሙተቅብለትና መታብዐትኩም ዲብ ነሐምድ። ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀለ፣ እዘ ተብዕድ በራምጅነ እግል ንሕለፍ ቱ።